ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଦିନେକର ଘଟଣା କାଣା ହେଇଛେ? କାଣା ହେଇଛେ? ଗୁଟେ ବ୍ରାହ୍ମଣ ଲୋକ ଯାଇଛନ୍ ଯମପୁରକେ, ହଁ। ଆଉ ଗୁଟେ ବେଶ୍ୟା ଲୋକ ଯାଇଛେ ବୈକୁଣ୍ଠ। ବୈକୁଣ୍ଠକେ। ଭାବି ଦେଖ। ହଁ। ବା, ଏ ବେଶ୍ୟା ଯେ ବୈକୁଣ୍ଠପୁର ଗଲା। ହଁ। ଆର୍ ବେଦ ମୁଖ ଯେ ବ୍ରାହ୍ମଣ, ବ୍ରାହ୍ମଣ ଯେ? ବ୍ରାହ୍ମଣ ଯେ ଯମଲୋକକେ ଗଲା। ବ୍ରାହ୍ମଣ କେ ଭୁଲ କାମ କରିଥିବା ଗନେ ତ ଯାଇଛେ ଗୋ। ଆର୍ ବେଶ୍ୟା ସେ କା ଭଲ କାମ କଲା ଯେ ବୈକୁଣ୍ଠ? ବୈକୁଣ୍ଠକେ ଗଲା। ଶୁଣବ? ହଁ। ତମର କଥା ଦିଶୁଛେ ନା, ଆର୍ ମୋର କଥା ବେଲେ ଫେଲ୍ ହେଇଯାଉଛେ। ସେ ବେଶ୍ୟା ନାରୀ ବୈକୁଣ୍ଠପୁରକେ ଯାଉଛେ, ଆର୍ ବ୍ରାହ୍ମଣ ଯେ କି ବେଦ ମୁଖିଶ୍ଚ ବ୍ରାହ୍ମଣ, ଯାହାର ମୁଖରେ ବେଦ ଅଛି ସେ ବ୍ରାହ୍ମଣ। ଖାଲି ବ୍ରାହ୍ମଣ ବେଲେ ବ୍ରାହ୍ମଣ ନାଇଁ, ସେ ଆମର ମୁଖରେ ବେଦ ଅଛି, ଆମେ ମଧ୍ୟ ବ୍ରାହ୍ମଣ ହେଇପାରମୁ, ଶାସ୍ତ୍ର କବି ପ୍ରମାଣ ଦେଲେ। ତ ଏଡ଼େ ବଡ଼ ପୂଜା କରବାର ଲୋକ, ସିଏ ଯାଇଛେ ଯମ ଭୁବନ। କେନ୍ତା ଭାବରେ? କେନ୍ତା ଭାବରେ? ଭାଗବତର କଥା। ହଁ। ଗୋବିନ୍ଦ ଗୋବିନ୍ଦ ଗୋବିନ୍ଦ। ହଁ। ପଦୁ ଗଳୁଛି ମକରନ୍ଦ। ଗୋବିନ୍ଦ ଗୋବିନ୍ଦ ଗୋବିନ୍ଦ। ପଦୁ ଗଳୁଛି ମକରନ୍ଦ। ସେ ମକରନ୍ଦ ପାନ କରି ହେଲେ ତରିଲେ ବ୍ରଜନାରୀ। ସେ ବ୍ରଜନାରୀଙ୍କ ପୟରେ ଚିତ୍ତ ମୋ ଥାଉ ନିରନ୍ତରେ। ଚିତ୍ତ ମୋ ନିରନ୍ତରେ ଥାଉ। ହା କୃଷ୍ଣ ବୋଲି ଜୀବ ଯାଅ। ହା କୃଷ୍ଣ ବୋଲି ଯାଉ ଜୀବ। ମତେ ଉଦ୍ଧାର ରାଧା ଧବ। ଗଙ୍ଗା ନଦୀ କୂଳରେ ଜାଣ ବେଶ୍ୟା ଏକ କରୁଥିଲା ସ୍ନାନ। ସେହି ସମୟରେ ଯେ ଜାଣ ସେ ପଥ ଦେଇ ବିପ୍ର ବ୍ରାହ୍ମଣ। ବେଶ୍ୟାଙ୍କ ରୂପ ଦେଖି ଯାହା ମନରେ ଚିନ୍ତା କଲା ତାହା। ଗଙ୍ଗା ନଦୀ ତଟରେ, ହଁ, ଜଣେ ବେଶ୍ୟା ନାରୀ ସ୍ନାନ କରିବା ପାଇଁ ଯାଇଛି। ହଏ ଗୋ। ତ ସେଇ ଗଙ୍ଗା ନଦୀରୁ, ହଁ, ଜଣେ ବ୍ରାହ୍ମଣ ମଧ୍ୟ ସ୍ନାନ କରିବା ପାଇଁ ଯାଇଛନ୍। ଯାଇଛନ୍। ତ ବ୍ରାହ୍ମଣ ଦେଖିଦେଲେ, ମୁଇଁ ତ ଇହାଦେ ସକାଳ ସକାଳ ପୂଜା କରିବା ପାଇଁ ଶୁଦ୍ଧ ସ୍ନାନ କରି କରି ଯାଉଛି। ହଁ, ହଁ। ଇ ବେଶ୍ୟାର ମୁଖ ଦେଖିଲି ବେଲେ ଆଜି ମୋର ଦିନଟା ଆଉ ଭଲରେ ନାଇଁ କଟେ। ନାଇଁ ରହେ ଗୋ। ଚିନ୍ତାରେ ପଡ଼ିଗଲେ ବ୍ରାହ୍ମଣ। ହଁ, ହଁ। ତାପରେ ଦୁହେଁ ସ୍ନାନ କରି କରି ଘରକେ ଫେରିଛନ୍। ହଇ। ତାପରେ ଯେତେବେଲେ ବ୍ରାହ୍ମଣ ପୂଜା କରିବା ପାଇଁ ମନ୍ଦିରକେ ଯାଉଛନ୍, ହଁ, ତ ସେଇ ସମୟରେ କାଣା ହେଲା? କାଣା ହେଲା? ସେ ବେଶ୍ୟା ନାରୀ ଘରକେ ହଜାର ହଜାର ଲୋକ ପହଞ୍ଚି ଯାଇଛନ୍। ହଁ। ପହଞ୍ଚି ଯାଇଛନ୍। ବେଲେ ବେଶ୍ୟା ଲୋକର ଘରକେ ଆଉ କାଣା? ତ ସେଇ ସମୟରେ ସେଇ ପଥ ଦେଇକରି ସେ ବ୍ରାହ୍ମଣ ମନ୍ଦିରକେ ଯାଉଛନ୍। ହଇ ଗୋ। ତ ବ୍ରାହ୍ମଣ ଚିନ୍ତା କଲେ। ହଁ। ଏତେ ଲୋକ ହେଇଛନ୍। ଏତେ ଲୋକ ଆସିଛନ୍ ତାର ଘରକେ, ଦେଖ ତ, ଇ ବେଶ୍ୟା ନାରୀ, ଦେଖ ତ, ଅନ୍ୟାୟ ଅତ୍ୟାଚାର, ଇ ତାକୁ ଆଉ ଆମ ଗାଁରେ ଆଉ ତାକୁ ରଖି ନାଇଁ ଦବ। ହଁ, ହଁ। ଆମ ଇ ଗୁଟେ ନାରୀକର ଲାଗି ଆମର ଗାଁ ସାରାଟା ବଦନାମ ହେବା। ତ ତାଙ୍କର ମନରେ ସେଇ ସମୟରେ ସେଇ ଭାବନାଟା ଆସିଥାଏ। ହଁ, ହଁ। ତ ଏକ ଦିନକରେ କାଣା ହେଲା ଜାଣିଛ? କାଣା ହେଲା? ଆଗୋ ଗଙ୍ଗା ନଦୀ ତଟରେ ଜାଣ, ବାତ୍ୟା ଯେ ହୋଇଲା ମରଣ। ସମସ୍ତେ ସେଠୁ ହଜିଗଲେ, ଶୁଣ ଶୁଣ ହେ ସାଧୁ ନରେ। ଦିନେ ଗଙ୍ଗା ନଦୀ ଯେନ୍ ଇହାଦେ ଦେଖ, କୁମ୍ଭ ମେଳା ସରଲା ପରେ ବାତ୍ୟା ହେଇଗଲା। ହଁ। ସବୁ ପ୍ରୟାଗରାଜକେ ଯେନ୍ତା ପାଣି ବୁଡ଼େଇ ଦେଇଥିଲା, ହଁ ଗୋ। ଠିକ୍ ସେନ୍ତା ଗୁଟେ ବାତ୍ୟା ଆସି ବସଲା। ହଁ, ହଁ, ହଁ। ତ ବାତ୍ୟାରେ ସମସ୍ତେ ଜନସାଧାରଣ ସମସ୍ତେ ବୁଡ଼ି କରି ମରି ଯାଇଛନ୍। ହଁ। ବ୍ରାହ୍ମଣ ବି ତାଙ୍କର ମୃତ୍ୟୁ ହେଇଯାଇଛେ, ହଁ। ଆଉ ସେ ବେଶ୍ୟା ନାରୀ ବି ମୃତ୍ୟୁ ହେଇଯାଇଛେ। ହେଇଯାଇଛେ। ତ ଯମଲୋକରୁ ଯମଦୂତ ମାନେ ଆସିଛନ୍, ହଁ। ଆଉ ବିଷ୍ଣୁ ଲୋକରୁ ବିଷ୍ଣୁ ଦୂତ ମାନେ ଆସିଛନ୍। ଆଇଛନ୍, ଆଇଛନ୍। ତ ବ୍ରାହ୍ମଣ ଭାବୁଛେ ଯେ ମୁଇଁ ତ ସବୁଦିନ ଭଗବାନକେ ପୂଜା କରସି, ହଁ, ହଁ। ଆଉ ମୁଇଁ ନିହାତି ଭାବରେ ଭଗବାନ ବିଷ୍ଣୁଙ୍କର ଲୋକ ମତେ ନେଇକରି ଯିବେ। ହଁ, ହଁ। ତ ବେଶ୍ୟା ଭାବୁଛେ ଯେ ମୁଇଁ ତ ଏତେ ପାପ କାମ କରିଛେ, ମତେ ଯମଲୋକରେ ଏଖା ଦଣ୍ଡ ମିଲବା। ହଁ ଗୋ। ତ ବିଷ୍ଣୁ ଦୂତ ଆସିଲେ ବେଶ୍ୟାଙ୍କର ପାସକେ, ହଁ। ଆଉ ଯମଦୂତ ଆସିଛନ୍ ବ୍ରାହ୍ମଣଙ୍କର ପାସକେ। ହଁ ଗୋ। ଦେଖିଦେଲେ ବ୍ରାହ୍ମଣ ଆଶ୍ଚର୍ଯ୍ୟ ହେଇଗଲା। ହଁ। ତ ମୁଇଁ ସବୁଦିନ ନୀତି ପୂଜା କରୁଛେ ଭଗବାନଙ୍କର ଠାରେ। ହଁ ଗୋ। ଆର୍ ମୋକେ କେନ୍ତା କରି ଯମଲୋକ ପଠେଇଦେଲେ? ଯମଲୋକ ମତେ କେନ୍ତା ପ୍ରାପ୍ତି ହେଲା? ହଁ। ତାପରେ ମତେ ଯମଲୋକ ଯିବାର ନାଇନ, ମୁଇଁ ବିଷ୍ଣୁ ଲୋକ ଯିମି ବୋଲିକରି ବ୍ରାହ୍ମଣ ଜିଦ୍ଦି କରୁଛେ। ହଁ, ହଁ। ତ ଯମଦୂତ ମାନେ କହିଲେ, ହଁ। ଯେନ୍ ବେଶ୍ୟା ନାରୀ ବୈକୁଣ୍ଠକେ ପୁରକୁ ଯିବା ଆଉ ତୁମେ ଯିବ ଯମଲୋକକୁ। ହଁ। ଯେ କାଁ ହେଲା ମୁଇଁ ଯମଲୋକକୁ ଯିବି? ମୋକେ ତାର କାରଣ ବତା। ତାର କାରଣ ମୁଇଁ ତ ପରୀକ୍ଷାତେ ପାସ୍ ହେଇଛେ, ମୋକେ ଫେଲ୍ କିଏ କରିଛେ? ତ ଯମଦୂତ ମାନେ କହୁଛନ୍, କାଣା? ତୁମେ ଭଗବାନଙ୍କର ପ୍ରତି ପୂଜା କରୁଛ, ହଁ। କିନ୍ତୁ ପୂଜା କଲା ସମୟରେ ବି ତୁମର ଧ୍ୟାନ ନାଇଁ ନା, ଖାଲି ସେ ବେଶ୍ୟା ନାରୀଙ୍କର ପ୍ରତି ତମର ସେ ବାଟକୁ ମନ ଅଛି। ହଁ, ହଁ। ଯେତେବେଲେ ସେଇ ଗାଧି ଯାଇଥିଲା, ତାକୁ ଦେଖିକରି ତୁମେ ଭଗବାନଙ୍କର ପ୍ରତି ତୁମେ ପୂଜା କରବାର କଥା, କିନ୍ତୁ ତାର ବାଟକେ ତୁମର ମନ ଅଛି। ସେ ଯେ ଯାହା କରୁଛେ ଖାଲି ତାର ବାଟକେ ତୁମର ଗର୍ବ ଅହଙ୍କାର ଅଛି। ହଁ। ତେଣୁ କରି କରି ତମେ ଯିବ ଯମଲୋକ। ହଁ। ଆଉ ସେ ବେଶ୍ୟା ହେଇଥିଲେ ମଧ୍ୟ ନିଜର ପେଟକୁ ପୋଷିବା ପାଇଁ ଗୋଟେ ନାରୀ ଯଦି ବେଶ୍ୟା କରବା, ହଁ। ତାର ଯଦି ହାତ ଗୋଡ଼ କିଛି କାମ ନାଇଁ ଦଉଥିବା, ତାର ଯଦି ସ୍ୱାମୀ ପିଲା କିହେ ନଥିବା, ହଁ। ତାର ପେଟ ପୋଷଣ କରିବା ପାଇଁ ସେ ବେଶ୍ୟା କରୁଥିଲା। ହଁ ଗୋ। କିନ୍ତୁ ତାର ମନରେ ହେତେ ଚିନ୍ତା ନାଇଁ ଥି, ଖାଲି କେବଳ ଭଗବାନକୁ ସକାଳ ସକାଳ ସ୍ମରଣା କରବା, ସନ୍ଧ୍ୟା କାଳରେ ସ୍ମରଣା କରବା, ତାର ପ୍ରତି ଗର୍ବ ଅହଙ୍କାର ନାଇଁ ଥି। କିଛି ନାଇଁ ଥି। ତେଣୁ କରି କରି ସେଇ ଯିବା ବୈକୁଣ୍ଠପୁର, ହଁ। ଆଉ ତୁମେ ଯିବ ଯମପୁର। ଜାଣିଲେ, ସରପଞ୍ଚ ହେଇଛ। ହଁ, ହଁ। ଆମେ ଖରାପ କାମ କରିଥିଲେ ମଧ୍ୟ ନିଜର ଭଲ ପାଇଁ, ହଁ। ନିଜ ପେଟକେ ପୋଷିଥିବା ପାଇଁ, ହଁ। ଯଦି ଖରାପ ଉଦ୍ଦେଶ୍ୟକେ ଯିବା ପଡ଼ିଲେ ବି ସେଟା ଭୁଲ ନୁହେଁସି। ନୁହେଁସି। ତେଣୁ କରି କରି ବେଶ୍ୟା ଯାଇଥିଲା ବୈକୁଣ୍ଠପୁର, ହଁ। ଆଉ ବ୍ରାହ୍ମଣ ଯାଇଥିଲେ ଯମପୁର। ହଇ ଗୋ। ତେଣୁ କରି କରି ଗର୍ବ ଗଞ୍ଜନ ନରହରି, ହରି। ଗର୍ବ ନ ସହନ୍ତି କାହାରି। ତୋର ନନି ନା, ମୋର୍ ବାପା ମକେ ସ୍କୁଟି ଘେନି ଦେଇଛେ। ନାଇଁ ଘେନି ଦେବା। ଆମ ଘରେ ମହାଜନ ଘରେ। ମାଟିର୍ ପିଣ୍ଡ ମାଟି ଦିନେ ଆରେ ମିଶି ଯିବା। ମିଛ ମାୟା ଖେଲ ଘର। ସରି ଯିବା। କେତେ ବଲୁ ମୋର ମୋର, ଆରେ କେହି ନୁହେଁ କାହାର, ହାୟ ରେ ମୂଢ଼ ମନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ପାନିନି ସା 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 ସା। ପାନିନି ରେ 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 ରେ। ସା ରେ ରେ ଗା ଗା ସା ରେ ରେ। ସା ସା ପାନି ରେ। ମା ପା ଧା ନି ସା, ମା ପା ଧା ନି ସା, ମା ପା ଧା ନି ସା। ମାଟିର୍ ପିଣ୍ଡ ମାଟି ଦିନେ ଆରେ ମିଶି ଯିବା। ମିଛ ମାୟା କେନ ଘର ସରି ଯିବା। କେତେ ବଲୁ ମୋର ମୋର, ଆରେ କେହି ନୁହେଁ କାହାର, ଆରେ ମୋର। ଇ ଦୁନିଆ ଦି ଦିନିଆ, କେତେ ଦେଖୁ ରେ ସପନ। ଦୁନିଆ ଦି ଦିନିଆ, କେତେ ଦେଖୁ ରେ ସପନ। ଏ ତୁଇ ଆଇଛୁ ବଇଲେ ଏକେଲା, ତୁଇ ଯିବୁ ରେ ମନ ଏକେଲା। ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାଅ, ହାୟ ରେ ପାଗଲା। ଏ ତୁଇ ଆଇଛୁ, ତୁଇ ଯିବୁ ରେ ମନ ଏକେଲା। ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାଅ, ହାୟ ରେ ପାଗଲା। ଇ ଦୁନିଆ ଦି ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦି ଦିନିଆ, କେତେ ଦେଖୁ ରେ ସପନ। ନନୀ ଲୋ। ଆହା। ଇ ସୁରୁ ନନୀ। ବାବା। ଆଗୋ ପକ୍ଷୀ ଉଡ଼ିଯାଏ ଗଛରୁ ତାର ଫଳ ସରିଲେ। ପକ୍ଷୀ ଉଡ଼ିଯାଏ ଗଛରୁ ତାର ଫଳ ସରିଲେ, ତାର ଫଳ ସରିଲେ। ସ୍ତ୍ରୀ ଭୁଲିଯାଏ ସ୍ୱାମୀକୁ ତାର ବୟସ ଗଲେ। ଗୁଟେ ପକ୍ଷୀ ଯଦି ଗୁଟେ ଗଛରେ ଫଳ ଫଳିଥିବା, ହଁ। ଅନେକ ପକ୍ଷୀମାନେ ଆସିକରି ଗଛରେ ବସା ବାନ୍ଧି। ହଇ ଗୋ। ଫଲ ଖାଇବେ ନି। କିନ୍ତୁ ସେ ଫଳ ସରିଗଲେ ଗଛକେ ଡୁଙ୍ଗି ବି ନାଇଁ ଦେଖା। ହଁ, ହଁ। ଠିକ ସେନ୍ତା ଆମେ ମଣିଷ ମଧ୍ୟ ଯାହାର ପାଖରେ ଆମର ସ୍ୱାର୍ଥ ଅଛି, ହଁ। ତାର ପାଶକେ ଆମେ 20 ଥର ଧାଉଁଥିବା। ହଇ ଗୋ। ଯଦି ସ୍ୱାର୍ଥ ସରିଯିବା ବେଲେ काम बनता मेरा। अपना काम बनता। जनता। ଜନତା। ଏ ଶୁଣ ନନି, ହଁ, ହଁ। ସ୍ତ୍ରୀ ଭୁଲିଯାଏ ସ୍ୱାମୀକୁ, ହଇ ଗୋ। ତାର ବୟସ ଗଲେ। ହଁ। ସ୍ୱାମୀ ଜୁଆନ ଥିବାର ପର୍ଯ୍ୟନ୍ତ ସ୍ତ୍ରୀ ମାନେ ବହୁତ ସେବା କରସନ୍। ଆଉ ଯଦି ବୁଢ଼ା ବୁଢ଼ୀ ହେଇଗଲେ, ସ୍ତ୍ରୀ ଲୋକ ଯଦି ଧାଙ୍ଗରି ଥିବେ, ହଇ। ବେଲେ ସ୍ୱାମୀକର କିଏ ପଚରାଉଛି? ବୁଢ଼ା ଯଦି ତିନ୍ ଗୋଡ଼ିଆ ହେଲା ବେଲେ କିରା ବୁଢ଼ା କେପକେ ମରସି ଗୋ ମା, ତାର ରାତି ରାତି ମରସି। ଏ ଶୁଣ ନନି, ହଁ। ଆର୍ କାଣା କାଣା ହେଇଛେ ଜାଣିଛ? ଆର୍ କାଣା କାଣା ହେଇଛେ? ଆଗ ଶିଷ୍ୟ ଭୁଲିଯାଏ ଗୁରୁକୁ, ତାର ଶିକ୍ଷା ସରିଲେ, ଶିକ୍ଷା ସରିଲେ। ପୁଅ ଭୁଲିଯାଏ ମାତା ପିତାକୁ, ତାକୁ ବିବାହ କଲେ। ଶିଷ୍ୟ ଭୁଲିଯାଏ ଗୁରୁଙ୍କୁ। ହଁ। ଯେନ୍ ଗୁରୁ ଲାଗି ଆମେ ଆଜି ବଡ଼ ବଡ଼ ଚାକରି କର୍ନା। ହଁ, ହଁ। କିନ୍ତୁ ସେ ଏମଇ ସ୍କୁଲର ଗୁରୁ ଯଦି ଯାଉଥିବେ, ଆମେ ଯଦି କଲେକ୍ଟର ପାୱାର ପାଇଯାଇଥିମା, ହଁ ଗୋ। ବୋଇଲେ ସେ ଶିଷ୍ୟକେ ଆଜି ପୁଅ ମାନେ ଆଉ ପଚରାବାର ନାଇଁ। ହଁ, ହଁ। ବୁଝିପାରୁଛ? ହଁ। ଏ ଶୁଣ ନନି। ହଁ। ପୁଅ ଭୁଲିଯାଏ ମାତା ପିତାଙ୍କୁ, ହଁ। ତାକୁ ବିବାହ କଲେ। ହଁ ଗୋ। ବିବାହ ନେଇ ହେବାର ପର୍ଯ୍ୟନ୍ତ ମା ବାପାଙ୍କର ପାଖରେ ସବୁ କଥା କହୁଥିବା। ଏ ମା, ମୁଇଁ ଗାଧି ଯାଉଛେଁ। ଏ ବୋ, ବନକେ ନେଇ ଯିବୁ, ନଲକୁଆଁ ଥି ଗାଧବୁ, ବୁଡ଼ି ମରବୁ ନାଇଁ ତ। ନାଇଁ, ବୁଡ଼ି ନାଇଁ ମରେ, ମୁଇଁ ପହଁରି। ତୋର ବୁଆ ବି ଘରେ ନାଇଁ ନ। ଏ ମା, ପେଟ୍ ଗୁଟେ ଦୁଖୁଛେ ଗୋ। କାଁ କାଣା ଖାଇଥିଲୁ ବାରେ? ନୀତି ଶିକ୍ଷା କଥା ତମକୁ ବୁଝେଇ ଦଉଛେ। ହଁ, ହଁ। ଆଜିକାଲି କଲି ଯୁଗରେ ଯାହା ଘଟି ଯାଉଛେ। ହଇ ଗୋ। ଗୁଟିଏ କଥା ଏନ୍ତା ଅଛି, ହଁ। ଯେ ମଣିଷଙ୍କୁ ଦିନ ରାତି ଅଗ୍ନିରେ ଜାଲି ଦେଲା ପରେ ଜାଲି ଯାଉଛି। କେନ୍ତା? ଶୁଣବା? ହଁ। ଶୁଣ ଶୁଣ ହେ ସୁଜନେ ଦେଇଣ। ହଏ, ହଏ। ନୀତି ଶିକ୍ଷାର ଏହି ଯେ ବିଧାନ। ଶୁଣ ଶୁଣ ହେ ସୁଜନେ ଦେଇଣ। ନୀତି ଶିକ୍ଷାର ଏହି ଯେ ବିଧାନ। 10 ମାସ 10 ଦିନେ ଗର୍ଭେ ଧରିଣ। ମାତା ପୁତ୍ରକୁ କରୁଛି ଜନମ। 10 ମାସ 10 ଗର୍ଭେ ଧରିଣ। ମାତା ପୁତ୍ରକୁ କରୁଛି ଜନମ। ସେହି ପୁତ୍ର ଯଦି ମୂର୍ଖ ହୋଇବ, ମାତା ପିତାଙ୍କୁ ଅଗ୍ନିରେ ଜାଳିବ। ସେହି ପୁତ୍ର ଯଦି ମୂର୍ଖ ହୋଇବ, ମାତା ପିତାଙ୍କୁ ଯେ କଷ୍ଟ ହୋଇବ। ଗୁଟେ ମା, ହଁ। ଆମକୁ 10 ମାସ 10 ଦିନ ଗର୍ଭରେ ଧରିକରି, ହଁ। ଅନ୍ତ ଫାଡ଼ି କରି ଜନ୍ମ କରି। ହଁ, ହଁ। ଆମେ ଯେତେବେଲେ ଛୁଆ ଛୁଆ ଥିସୁଁ, ହଇ ଗୋ। ନିଜେ ମା କଞ୍ଚା ଜାଗାତି ଶୁଇ କରି ଆମକୁ ଶୁଖା ଜାଗାତି ଶୁଏସନ୍। ସେ ପୁଅ ଯଦି ପାଲି ପୋଷି କରି ବଡ଼ କର୍ମା, ହଁ, ହଁ। ଯଦି ସେ ପୁଅ ଯଦି ମା ବାପାକୁ ଯଦି ନେଇ ପଚରାବା, ହଇ ଗୋ। ବୋଇଲେ ସେନ୍ତା ପୁଅ ମାନେ, ମା ମାନେ କ୍ରୋଧ ହେଇକରି ଯଦି ଅଭିଶାପ ଦେଇଛନ୍ ବାପା ମାନେ, ଯେନ୍ତା ତୁଇ ମତେ କନ୍ଦଉଛୁ ରେ ପିଲା, ହଁ। ଦିନେ ନା ଦିନେ ତୁଇ ଭିକ୍ ମାଗି କରି ଖାଇବୁ। ଖାଇବୁ। ସେ ପିଲା ଦିନେ ନା ଦିନେ ଭିକ୍ ମାଗି କରି ଖାଇବ। ଖାଇବା ଗୋ। ଯଦି ନିଜର ପୁଅ ଯଦି ମୂର୍ଖ କାମ, ମୂର୍ଖ ବୁଦ୍ଧି ହେଇଗଲା, ହଁ, ହଁ। ମାତା ପିତାକୁ ଦିନ ରାତି ଅଗ୍ନିରେ ଜାଲି ହେଲା ଲେଖେ ଲାଗୁଛି। ଲାଗବା ଗୋ। ଆଉ କେନ୍ କେନ୍ଟା ଘଟି ଯାଉଛେ କଲି ଯୁଗରେ? କେନ୍ କେନ୍ଟା? ଝିଅ ଜନମ ଯେ ପର ଘର ପୋ, ବିଧିର ବିଧାନ ଦେଖ ତାକୁ। ଝିଅ ଜନମ ଯେ ପର ଘର ପୋ, ବିଧିର ବିଧାନ ଦେଖ ତାକୁ। ଝିଅର ଜନମ ହଉଛି ପର ପର ଘରକୁ। ହିନ୍ଦୀ ରାମାୟଣରେ କବୀର ଦାସ ପଦେ କଥା ଲେଖିଲେ। କାଇଁ ବୋଲି ଗୋ? अरे जल से पतला कौन है? हाँ। जल से पतला कौन है, कौन है काजल से काली? और अग्नि से कौन तेज है? हाँ। कौन है धरती से भारी? ଜଲ ଠାରୁ ପତଳା କେନ୍ ଜିନିଷଟା? କେନ୍ ଜିନିଷଟା ଗୋ? ଏ ମା, ଜଲ ନୁ ପତଲା କାଗଜ। କାଗଜ ନୁହେଁ ସେ। जल से पतला कौन है? ହଁ। ଜଲ ଠାରୁ ପତଳା ହଉଛି ମନ। ହଁ। ମନ ନିର୍ମଳ ଯାର ଦେହି, ଦେହି। ଉଦ୍ଧବ ଗଙ୍ଗା ଜଲ ସେହି। ଏ ମା, ମନ ଯଦି ଦୁଃଖ କରିଦେବୁ ବେଲେ ହେ ସଙ୍ଗେ ଶିକାର ଶାଗ ଭାତ କରିଥିଲେ ବି ଖାଇବା କିଛି। ତ ଜଲ ଠାରୁ ପତଳା ହେଲା ମନ। ମନ ଦୁଃଖ ନି କରିବୁ। जल से पतला कौन है, कौन है काजल से काली? काली। କଜଲ ଠାରୁ କଲା ଜିନିଷ କେନ୍ଟା ଜାଣିଛ? କେନ୍ଟା ଗୋ? କଜଲ ଠାରୁ କଲା, କଜଲ ଠାରୁ କଲା, କଜଲ ଠାରୁ କଲା। କଜଲ ଠାରୁ କଲା ହଉଛେ ମଣିଷଙ୍କର ଦେହରେ ଯଦି କଲଙ୍କ ଲାଗିଯିବା, ହଁ। ଦାଗ ଲାଗିଯିବା, ହଁ। ବୋଇଲେ ସେ କଲଙ୍କ ଆଉ ଜୀବନ ସାରା ନେଇ ଲିଭେ। ମୁଇଁ ପୁରା ମୋବିଲ କେ ବୋଲୁଥିଲି। काजल से काला, जल से पतला कौन है, कौन है काजल से काली? काली। अग्नि से कौन तेज है? ହଁ। ଅଗ୍ନି ଠାରୁ ତେଜ ଜିନିଷ କେନ୍ଟା ଜାଣିଛ? ଅଗ୍ନି ଠାରୁ ତେଜ। ଲାଇଟ୍। ନାଇଁ ରେ। ଜୁଏ। ହଁ, ହଁ। ଅଗ୍ନି ଠାରୁ ତେଜ ହେଲା। ଜୁଏ। ଜୁଏ ଆର୍ ଅଗ୍ନି କାଣା ଅଲଗା ଅଲଗା ଭାଇ? ଅଗ୍ନି ଠାରୁ ତେଜ ହେଲା ମଣିଷଙ୍କର କ୍ରୋଧ। ହଁ। ଯଦି ମଣିଷ ଯଦି କ୍ରୋଧ ହେଇଯିବା, ହଇ ଗୋ। ବାପା, ଭାଇ, ମା, ଭଉଣୀ କାହାକୁ ବିଚାର ନାଇଁ କରେ ସେ, ଜାଣିଛ? ଏ, ମାରିଦେମି। ମନକୁ ତେଣୁ ଯେତେ ଶାନ୍ତି ରଖିପାରମା, ହଁ। ଯେତେ ଆମେ ଶାନ୍ତି ରହେମା, ସେତେ ମଣିଷଙ୍କର ମଙ୍ଗଳ ହେସି। ହଁ, ହଁ। ରାଗ ଯେ ପ୍ରବଳ ଚଣ୍ଡାଳ, ତା ସଙ୍ଗେ ବୁଲୁଥାଏ କାଳ। जल से पतला कौन है, कौन है काजल से काली? काली। अग्नि से कौन तेज है, कौन है धरती से भारी? ଭାରି। ଧରତୀ ଠାରୁ ବଡ଼ ବୋଝା କେନ୍ ଜିନିଷ ଅଛି ଜାଣିଛ? ଧରତୀ ଠାରୁ ବଡ଼ ବୋଝା। ଡଙ୍ଗର ମାନେ ଗୋ। ନାଇଁ ଗୋ। କି ଧରତୀ ମାତା ତ ଡଙ୍ଗର କେ ବୋହି କରି ରହିଛି ନା? ହଁ। ତ ଧରତୀ ଠାରୁ ବଡ଼ ବୋଝା ହଉଛେ ମା ବାପାଙ୍କର ପାଇଁ ଗୋଟେ ଝିଅ ଜନ୍ମ। ଜନ୍ମ। ମୋର୍ ଝିଅ କେନ୍ତା କରି ଭଲ୍ ଘରଟେ ଯିବା, ମୋର୍ ଝିଅ କେନ୍ତା କରି ଶାନ୍ତି ଶୃଙ୍ଖଳାରେ ତାର୍ ସାସ୍ ବହ ସଙ୍ଗେ ପଟି ରହି କରି ରହେବା। ହଁ, ହଁ। ମା ବାପାଙ୍କର ସେ ଚିନ୍ତା ଥିବା। ହଇ ଗୋ। ଇ ଝିଅକେ ନେଇ ବିଦାୟ କରବାର ପର୍ଯ୍ୟନ୍ତ, ଭଲ୍ ଘରକେ ନେଇ ଦେବାର ପର୍ଯ୍ୟନ୍ତ, ହଁ। ଦିନ ରାତି ମା ବାପା ଖାଲି ଝିଅର ଚିନ୍ତା କରୁଥିବେ। କରୁଥିବେ। ଗୋଟେ ଗୋଟେ ତ ଡଣ୍ଟ ବରି ନଣ୍ଟ ପି କରିଥିବେ ତିସ, ଭାଇ ଗଲେ ଭାଇ ମାତର ହେତ୍କି ଧ୍ୟାନ ଥିବାର। ଆଚ୍ଛା, ଝିଅକେ ଭଲ୍ ଘରେ ଦେଇ ବି ଦେଲା, ହଁ। ଯଦି ଝିଅର ଭାଗ୍ୟ ଖରାପ, ହଁ। ଆଗୋ ଯଦି ଝିଅ ବିଧବା ଯେ ଦେଖ ହୋଇବ, ବିଧବା ଝିଅ ଯେ ଘରେ ରହିବ, ମାତା ପିତାଙ୍କୁ ଯେ କଷ୍ଟ ହୋଇବ। ଶୁଣ ଶୁଣ ହେ ସୁଜନେ ଦେଇନ, ନୀତି ଶିକ୍ଷାର ଏହି ଯେ ବିଧାନ। ଯଦି ଝିଅକୁ ଭଲ୍ ଘରେ ଦେଇ ବି ଦେଲେ, ହଁ। ଯଦି ତାର୍ ଯଦି ଭାଗ୍ୟ ଖରାପ ଅଛି, ଅଳ୍ପ ଆୟୁଷରେ ଯଦି ସେ ବିଧବା ହେଇଯାଇଛି, ହଁ, ହଁ। ସେ ବିଧବା ଝିଅ ଆସିକରି ମା ବାପା ଘରେ ଯଦି ରହିଛେ, ହଇ ଗୋ। ବୋଇଲେ ମା ବାପାଙ୍କୁ ଦିନ ରାତି ଅଗ୍ନିରେ ଜାଳି ଗଲା ପରି ତାଙ୍କୁ କଷ୍ଟ ହଉଥାଏ। ହଁ, ହଁ। ଇଟା ହଉଛେ ବିଧିର ବିଧାନ, କେ କରିବ ଆନ। ଆନ। ସ୍ତ୍ରୀ ମାୟା ବଢ଼େ ପାନି। ଆରେ କଲ କଲ କେ ମୁଇଁ ଟିକେ ବି ନେଇ ପାରଲି ଜାନି। ବୃନ୍ଦାବନ ବିହାରୀ ଲାଲ କି ଜୟ। ଇ ଶୁନ ନାନୀ। ହଁ, ହଁ। ଇନେ ତୁମେ ଭଗବାନକୁ ଯେତେ ଡାକଲେ ବି ଭଗବାନ ନାଇଁ ଶୁନ। କାଇଁ ହେଲା ଯେ ନାଇଁ ଶୁନ? ଇଟା ହଉଛି କଲି ଯୁଗ। ହଁ। ସତ୍ୟ ଯୁଗରେ ଧ୍ୟାନ। ଧ୍ୟାନ। ତ୍ରେତୟା ଯୁଗରେ ଯଜ୍ଞ। ଯଜ୍ଞ। ଦ୍ୱାପର ଯୁଗରେ ସେବା। ସେବା। କଲି ଯୁଗେ କେବଳ ନାମ। ନାମ। ସତ୍ୟ ଯୁଗେ ସିନା ଚାରି ପାଦ ଧର୍ମ ଥିଲା। ଭଗବାନକୁ ତପସ୍ୟା କଲେ ଭଗବାନ ଭକ୍ତଙ୍କର ପାସକେ ଆସିଛେ। ହଁ, ହଁ। ତ୍ରେତୟା ଯୁଗରେ ଯଜ୍ଞ କରି କରି ପ୍ରଭୁ ରାମଚନ୍ଦ୍ରକେ ପାଇଥିଲେ ଗୋ। ଦ୍ୱାପର ଯୁଗରେ ଗୋପୀମାନେ, ହଁ, ସେବା କରି କରି ଭଗବାନ ଶ୍ରୀକୃଷ୍ଣଙ୍କୁ ପାଇଥିଲେ। ହେଲେ କଲି ଯୁଗେ କେବଳ ନାମ। ହଁ। ଆସିଛୁ ଶୂନ୍ୟ ହୋଇ ପାଗଳା, ଯିବୁ ବି ଶୂନ୍ୟ ହୋଇ। ମର୍ତ୍ତ୍ୟ ମଣ୍ଡଳେ ଦେହ ବୋହି ଦେବତା ହେଲେ ମଧ୍ୟ ମରଇ। ଜୀବରେ, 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 ହଁ, ଦିନେ ହେଲେ ମାଟି ଘଟ ମାଟିରେ ମିଶିବ। ମିଶିବ। ଜୀବ ଥିଲା ବେଲେ ସବୁ ମୋର ମୋର। ହଁ। ଜୀବ ଗଲା ବେଲେ କେହି ପିନ୍ଧିଲା ବସନ ବି ନୁହେଁ ତୋର। ଆସିଛୁ ଏକେଲା ହୋଇରେ ପାଗଲା, ଯିବୁ ବି ଏକେଲା ହୋଇ। ରାଇଟ୍। ଆରେ ଗଲା ବେଲେ କେହି ସାଙ୍ଗେ ନାଇଁ ଯାଅ, ଯିବୁ ତୁଇ ମଶାଣ ଭୂଇଁ। ଆରେ ଆସିଛୁ ଏକେଲା ହୋଇରେ ପାଗଲା, ଯିବୁ ବି ଏକେଲା ହୋଇ। ଗଲା ବେଲେ କେହି ସାଙ୍ଗେ ନାଇଁ ଯାନ୍, ଯିବୁ ତୁଇ ମଶାଣ ଭୂଇଁ। ଆରେ ପାଗଳା ମନ, ଆରେ ଅବୁଝା ମନ, ଦିନେ ନ ଭଜିଲୁ ରାମ ନାମରେ, ଦିନେ ନ ଭଜିଲୁ କୃଷ୍ଣ ନାମରେ, ଆରେ ଅବୁଝା ମନ। ଧନ ଜନ ନ ରୁହେ ଚିରଦିନ। କେନ୍ ବେଟା ତୋର ନାଁ? କେନ୍ ତୋର ନାଁ? ହୟାତି। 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 ହଁ। ବାଳିକା ନାମରେ 20 ଟଙ୍କା ପ୍ରଦାନ କରିଛନ୍। ସେ ବାଳିକା ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ ଏକବାର। ହରି ବୋଲ। ଏଇ ଗ୍ରାମବାସୀଙ୍କର ସମସ୍ତଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ, ଆନନ୍ଦ। ହରି ବୋଲ। ନନୀ ଲୋ। ହଁ। ଆସିଛୁ ଶୂନ୍ୟ ହୋଇ, ହୋଇ। ଯିବୁ ବି ଶୂନ୍ୟ ହୋଇ। ହୋଇ। ମର୍ତ୍ତ୍ୟ ମଣ୍ଡଳେ ଦେହ ବୋହି, ହଁ। ଦେବତା ହେଲେ ମଧ୍ୟ ମରଇ। ଧନ ଜନ ଯୌବନ ନୁହେଁ ଚିରଦିନ। ଚିରଦିନ। ଆମେ ଦୁଇ ଦିନିଆ ଧନ ସମ୍ପତ୍ତିକେ ଲୋଭ କରି କରି ନିଜର ମା, ବାପା, ଭାଇ, ବନ୍ଧୁ ସମସ୍ତଙ୍କୁ ଭୁଲି ଯାଏସୁଁ। ହଁ, ହଁ। କିନ୍ତୁ ମଲା ବେଲେ ତ ବୋହି କରି ସେ ଧନ ନାଇଁ, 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 ନେବାଟା ନାଇଁ ସେ ପୁତା। ସେଥିପାଇଁ ଭୀମ ଭୋଇ ଏବଂ ଅଚ୍ୟୁତାନନ୍ଦ ମହାପୁରୁଷ ମାଳିକା ଲେଖିଛନ୍। ଲେଖିଲେ। ମାଳିକାରେ ଯାହା ଲେଖିଅଛନ୍ ଆଜି ପର୍ଯ୍ୟନ୍ତ କବି, ତାହା ଅକ୍ଷରେ ଅକ୍ଷରେ ସତ ହଉଛି। କାଁ ବୋଲି ଲେଖିଛନ୍? କାଁ ବୋଲି ଲେଖିଲେ? ଆଗୋ ଭୈରବୀ ଡାକରେ ପୃଥିବୀ କମ୍ପିବ, ଲୋକେ ହୋଇବେ ବିନାଶ। 64 ଯୁଗ୍ନୀ ପରପରକୁ ଘେନି ବୁଲି ଖାଇବେ ମାଉଁସ। ଶୁଣ ଶୁଣ ମୋହର ଭାଇ, ଆଜ୍ଞା ଧର୍ମ ତ ରହିବ ନାହିଁ ଯେ। ଶୁଣ ଶୁଣ ମୋହର ଭାଇ। ଓଡ଼ିଆ ଭାଗବତରେ ଜଗନ୍ନାଥ ଦାସ କହିଲେ। କାଇଁ ବୋଲି ଗୋ? ଆମର୍ କଳି ଯୁଗରେ ମଣିଷମାନେ କେତେ ଦିନ ପର୍ଯ୍ୟନ୍ତ ବଞ୍ଚିତ ରହିବେ ଜାଣିଛ? କେତେ ଦିନ? 4,32,000 ବର୍ଷ ହଉଛେ କଲି ଯୁଗର ଆୟୁଷ। ହଁ। କିନ୍ତୁ କଲି ଯୁଗରେ 4032, ସରି, 4,32,000 ବର୍ଷକେ ଛାଡ଼ି କରି ଯଦି ଅନ୍ୟାୟ ଅତ୍ୟାଚାର ମଣିଷ କରି ବସବେ, ହଁ, କଲି ଯୁଗର ଆୟୁଷ ସମାପ୍ତ ହେବା। ହୟ। କଲି ଯୁଗରେ ଅନ୍ୟାୟ ଅତ୍ୟାଚାର ଯେତେବେଲେ ବଢ଼ି ବସବା, ଶ୍ରୀମଦ୍ ବରିହା ବାବୁ ସମସ୍ତଙ୍କର କଳାରେ 50-50 ଟଙ୍କା ପ୍ରଦାନ କରିଛନ୍। ମା ଜଗତ ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ଛତ୍ର ଆଡ଼ିକ ରଖିଥାନ୍ତୁ ଏକବାର। ଆଉ ପ୍ରେମ ସେ ଏକବାର। ଯଦି ମଣିଷ ଅନ୍ୟାୟ ଅତ୍ୟାଚାର କରି ବସିବେ, ଇ କଲିଯୁଗର ଆୟୁଷ ମଧ୍ୟ କମିଯିବା, ମଣିଷଙ୍କର ଉଚ୍ଚତା କମିଯିବା। କମିଯିବା। ଆଉ ମଣିଷମାନେ ଲାଷ୍ଟକେ 12 ବର୍ଷ ପର୍ଯ୍ୟନ୍ତ ବଞ୍ଚିବେ। ହଁ, ହଁ। ଇହାଦେ ସର୍ବପ୍ରଥମେ 120 ଥିଲା। ହଁ। ଇହାଦେ କମି ଆସଲାନ, ଲୋକ 120 ବର୍ଷ ବଞ୍ଚୁଛନ୍ କେ? ହଁ, ନାଇଁ ଗୋ। 70, 60ରେ ମରି ଯାଉଛନ୍। ଯେତେବେଲେ ମଣିଷଙ୍କର ପାପ ଅଂଶଟା ବଢ଼ିଯିବା, ଲାଷ୍ଟକେ ମଣିଷମାନେ ଏଡ଼େ ଏଡ଼େ ହେଇଯିବେ। ଓଡ଼ିଆ ଭାଗବତରେ ଲେଖିଲେ ଜଗନ୍ନାଥ ଦାସ। ମାନେ ଏଡ଼େ ଏଡ଼େ ହେଇଗଲେ ତ ମୋର୍ କନିଆକେ ମୁଇଁ ମନା ନା ଧରି ଧରି ବୁଲବି ନା। ଆଗୋ, ତୁମେ କାଣା ବଡ଼ ଥିବ ଭାଇ, ତୁମେ ବି ଛୋଟ ହେଇଯିବ। ମଣିଷ 12 ବର୍ଷ ଆୟୁଷ ହେଇଯିବା। ହଁ। ଆଉ କାଣା କାଣା ଘଟିପାରେ ବୋଲିକରି କବି ଲେଖିଛନ୍। ଆର୍ କାଣା ଘଟବା? ଆଗୋ ବାପା ସାଙ୍ଗେ ଝିଅ ପିରତି କରିବ ରେ, ଭାଇ ସଙ୍ଗତେ ଭଉଣୀ। ଆଗୋ ବାପା ସାଙ୍ଗେ ଝିଅ ପିରତି କରିବ ରେ, ଭାଇ ସଙ୍ଗତେ ଭଉଣୀ। ଚା ଖଣ୍ଡେକ ପାଇଁ ଭାଇ ଭାଇ ମୁଣ୍ଡ ଭାଇ ପକାଇବେ ହାଣି। ଶୁଣ ଶୁଣ ମୋହର ଭାଇ, ଆଜ୍ଞା ଧର୍ମ ତ ରହିବ ନାହିଁ ରେ। ଶୁଣ ଶୁଣ ମୋହର ଭାଇ। ନା, ଏଇ ପିଲା। ତେଣୁ କରି ସମସ୍ତେ ଆମେ କଲିଯୁଗରେ ଯଦି ଆମେ ଦୁଇ ପାଦ ଆଗକେ ବଢ଼ମା, ହଁ। କଲିଯୁଗର ଅର୍ଥ ଜାଣିଛ? ନାଇଁ ପୁତା। କଲିକେ ଯୁଗି କରି ଚାଲମା। ହଁ, ହଁ। ବୋଇଲେ ହାତେ ନାପି କରି କାଣେ ବାଟ ଚାଲି ପାରମା। ତେଣୁ କରି ପ୍ରଭୁଙ୍କର ନାମକେ ଗାନ କର୍ମା, ଆଉ ଇ କଲିଯୁଗ ଭବସାଗରୁ ମୁକ୍ତି ହେମା। ମୁକ୍ତି ପାଇଯିବ। ହେ ମନ ଭଜୁଥା ତୁଇ ହରି ନାମରେ। ଆରେ ହଁ। ହରେ କୃଷ୍ଣ ହରେ ରାମ। ହେ ମନ ଜପୁଥା ତୁଇ ରାତି ଦିନରେ ହେ। ଆରେ ରାଧେ କୃଷ୍ଣ ରାଧେ କୃଷ୍ଣ। କେନା ବାବୁ ନା? ହେଁ? ଆମର ଟୁଲୁ, ଇ ମା କେତେ ଖୁସି ହଉଛେ, ଦେଖ ଗୋ। ଇହାଦେ ମୋର୍ ସଙ୍ଗେ ଧାଙ୍ଗରି ଟୁକେଲ ଅଛେ, ତାର୍ ଶାଶ ଘର ନାଇଁ ଯିବାର, କେନ୍ତା କରି ପିନ୍ଧବା? ମୋର୍ ସଙ୍ଗେ ଅଛେ ପରେ ସେଇ ଧାଙ୍ଗରି ଟୁକେଲ ଶାଶ ଘର ଗଲେ ତ ପିନ୍ଧବା। ରାନୀ ହାର ଗୋ ହରିଆ। ଦେଖେ, ଦେଖେ, ଦେଖ ରାନୀ ହାର। ଦେଖେ, ଦେଖେ। ଆରେ ହରେ କୃଷ୍ଣ। ଆର୍ ଯଦି ବିହା ହେବା ବୋଇଲେ ପିନ୍ଧେଇ ଦେମୁ। ବିହା ହେବ? ଆମ ନନୀକେ ନେବ? ନାଇଁ ତ ହମକେ ଦେଖି କରି ଦେବେ ଯା ଦୁଇଟା। ମାକଡ଼ ମୁହାଁ। ଆରେ ହରେ କୃଷ୍ଣ ହରେ ରାମ। ଏ ମନ ଭଜୁଥା ହରି ନାମରେ, ହରେ କୃଷ୍ଣ ହରେ ରାମ। ମନ ଜପୁଥା ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ଭଜିଲେ ପାଇବୁ ଅଚଳ ଭକତି, ଜପିଲେ ପାଇବୁ ଅଚଳ ସମ୍ପତ୍ତିରେ, ଅଚଳ ସମ୍ପତ୍ତିରେ, ଅଚଳ ସମ୍ପତ୍ତି। ଏ ତତେ ନ ଦଣ୍ଡିବେ କାଲ ଯମରେ, ହରେ କୃଷ୍ଣ ହରେ ରାମ। ଏ ମନ ଜପୁଥା ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। କି ରସ ଅଛି। ଅଛି। ପାନ କଲା ଲୋକ ସିନା ଜାଣିଛି। ଆଗୋ ହରିନାମ ଯେ ଇ ସଂସାରରେ ସାର। ହରିନାମକୁ ଧରି ଭବ ହୁଅ ଉଦ୍ଧାର। ଯେଉଁଠାରେ ହୋଇଥାଏ ନନି ନାମ ସଂକୀର୍ତ୍ତନ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ମନ ନିର୍ମଳ ଯାର ଦେହି, ଦେହି। ଉଦ୍ଧବ ଗଙ୍ଗା ଜଳ ସେହି। ଆମର ମନ ଚଞ୍ଚଳ ନେଇ ଥିବାର ପର୍ଯ୍ୟନ୍ତ, ହଁ, ଭଗବାନଙ୍କୁ ଯେତେ ଡାକିଲେ ବି ଭଗବାନ ଆମର ଡାକିଲେ ନାଇଁ ଶୁନନ୍। ଦିନେକର ଘଟଣା କାଣା ହେଇଥିଲା? କାଣା ହେଇଛେ? ନାରଦ ମହର୍ଷି ଭଗବାନ ବିଷ୍ଣୁଙ୍କର ପାସକେ ଗଲେ। ହଁ। ବିଷ୍ଣୁଙ୍କୁ ପଚାରୁଛନ୍ ଯେ ପ୍ରଭୁ ନାରାୟଣ, ହଁ ଗୋ। ମୁଇଁ ତ ସବୁ ଜାଗାରେ ତୁମର ଡାକ, ମୋର ତୁଣ୍ଡରେ ତୁମର ନାମଟା ଗାନ କରୁଛି। ହଁ, ହଁ। ତୁମେ କେନ୍ ଜାଗାରେ ରହେସ ପ୍ରଭୁ? ହଁ। ତ ନାରଦର କଥା ଶୁଣିକରି ବିଷ୍ଣୁ ନା କାଣା ବୋଇଲେ ଜାଣିଛ? କାଣା କହଲେ? ଏମର୍ଜେନ୍ସି ପଡ଼ଲେ ତମକେ ମୁଇଁ ଖୋଜି ଦେଖସି ଯେ ନାଇଁ ଫେର୍ ଯେ ତମର ଭଲ୍ ଯେନ୍ ରହେସ ହେ ଜାଗା ବତା। ହଁ। ନାହଂ ତିଷ୍ଠାମି ବୈକୁଣ୍ଠେ ଯୋଗିନାଂ ହୃଦୟେ ନ ଚ। ନ ଚ। ଯତ୍ର ଗାୟନ୍ତି ମଦ୍ଭକ୍ତା, ହଁ, ହଁ, ଅହଂ ତିଷ୍ଠାମି ନାରଦ। ନାରଦ। ମୁଇଁ ତ ଯୋଗୀମାନଙ୍କର ହୃଦୟ ଭିତରେ ନାଇଁ ରହେ। ନାଇଁ ରହେ। ମନ୍ଦିର ବି ମୁଇଁ ନାଇଁ ରହେ। ହଁ। ଯେନ୍ ଜାଗାରେ ମୋର୍ ନାମ ଶୁଭୁଥିବା, ହଇ ଗୋ। ସେ ଜାଗାରେ ମୁଇଁ ରହେସି। ହଁ। ବୁଝିପାରୁଛ? ହଇ ଗୋ।